རྒྱས་ལས་ལ་ལོངས་སུ་གོ། ཨོ་མ་ན་ཏ་ར་ཏ་ངང་པ་སུ་ཚེ། ཨེ་ཤེ་ད་ཚེ་ཚེ་ལ་ཚེ་བརྟན་སུ་ཡིན། ཨེ་ཤེ་ད་ཚེ་ཚེ་ལ་ཚེ་བརྟན་སུ་ཡིན། ཨེ་སོང་ན་ཀ་སེར་ཁའི་རྒྱབ་ཕྱོགས་སུ་ང་། ལ་དྭགས་སྔོན་མའི་དུས་ལ་མཚོ་ཡོད་ཀག། མཚོ་བོ་འདྲིན་འདྲིན་དང་དེ་ནས་རི་དང་གངས་རི་བོ་ཆགས་ཀག། དེ་ན་ཙོགས་ལ་དེ་ནས་ལུང་པ་མང་པོ་ཞིག་ཆགས་ཀག། དེ་བར་ལ་དེ་ནས་ག་རུ་ཆུ་དང་རྩྭ་རྒྱལ་ལ་ཡོད་དེ་རུ་དེ་ནས་ཡུལ་ཆགས་ཏེ་ཡིན། དེ་ལུང་པ་ཀུན་ནི་ན་རང་རང་འཚོ་བ་སྐྱེལ་ལ་འཇིག་དང་མི་བོ་སྔན་མའི་དུས་ཀུན་ལ་ལིང་སྟེ་འདུག་ཀག། དེ་ནས་སྟིང་སྟིང་ནས་འོ་ད་ས་དམའ་ས་ཀུན་ལ་དེ་ནས་ཞིང་པ་ཀུན་གཞིས་ཆགས་ཀག། དེ་ནས་ས་མཐོ་ས་དཀར་པོ་བྱང་ཐང་ཕྱོགས་ཀུན་ལ་དེ་ནས་དག་ས་བྱང་པ་ཀུན་གཞིས་ཆགས་ཀག། བྱང་ཐང་པོ་དེ་ཟུག་རི་མཐོན་པོ་ཞིག་ག་ཆགས་ཏེ་ཡོད་མཁན་ཅིག་ཡིན་ནོག། ཀ་བེ་བཞག་སྟེ་དེ་རུ་དེ་ནས་སྟོན་ཐོག་བད་གེ་ཆ་མེད་ནོག། དེ་བོ་དང་ཁོ་གུན་དེ་ནས་དུད་འགྲོ་ཨ་བསྟེན་ཏེ་འཚོ་བ་སྐྱལ་ལ་ནོག། མ་ཚད་དེ་དེ་ནས་འདུག་ས་བང་དེ་ནས་དུད་འགྲོ་གུན་ནི་རྩིད་པ་དང་ཁུ་ལུ་གུན་ལ་ཐགས་ཏེ་དེ་བོ་གུར་བཅོས་ཏེ་དེ་ནས་དེ་བོ་ནི་ན་དེ་ནས་མི་ཚེ་སྐྱལ་ལ་ནོག། དེ་བོ་རེ་བོ་ཟེར་ར་ནོག། ཨི་བོ་ཅི་ཡིན་ནོག་ད་ཨི། ཨི་བོ་ཁོ་རང་ལེ། ཨོ། གཡག་ལེ། གཡག་ཡིན་ནོག། ག་ས་ལེ། གཡག་གི་ཁུ་ལུ་ཡིན་ནོག་སྲིད་པ། གཡག་སྲིད་པ་ནོག་ལེ། སྲིད་པ་ཡིན་ནོག། ག་ས་ག་ལེ། ཨི་བོ་ཁྱི་ཤི་གྲགས་ཅན་ནི་གཡག། གཡག་གྲགས་ཅན་ལེ་ག་ས་ལེ། ནམ་གྲགས་ཅན་ལེ། ད་ཟླ་དྲུག་པ་ཞིག་ན་གྲགས་ཅན། ཟླ་དྲུག་པའི་ནང་། ག་ས་ལེ། ཡང་དགུན་ལ་དུ་གྲགས་ཅན་མེན་ནི། དགུན་ལ་གྲགས་ཅན་མེན། སྟོན་བུན་གྲགས་ཅན་མེན་ལེ། དེ་གྲང་མོ་ཆ་ཅན་ལེ། ལོ་གཅིག་ལ་ཚར་གཅིག། ག་ས་ལོ་གཅིག་ལ་ཚར་གཅིག་གྲགས་ཅན། ཡ་ད་ཨི་བོ་གྲགས་སེ་ད་ཉི་ཤི་ཅི་ཟེར་ཅིག་ད་ཨི་བོ། ད་ཨི་བོ་གྲགས་སེ་ང་ཞི་རེ་བོ་བཏགས་ཅན་ལེ། ཨི་བོ་ལ། ཨོ་སྲིད་པ་བོ་ལ་ལེ། སྲིད་པ་ཙམ་ཞིག་ཆ་ཅན་ད་ཨི་བོ་ལ་རེ་བོ་གཅིག་ལ་སྲིད་པ་ཙམ་ཞིག་ཆ་ཅན། ད་རེ་བོ་ཞིག་ལ་སྲིད་པ་མ་མང་པོ་ཆ་ནོག་ལེ། ཙམ་ཅན། སྲིད་པ་བེ་ཏི། བེ་ཏི་4000 སོ་ཅི་ཆ་འགྲོ། བེ་ཏི། བེ་ཏི་ 4000 སོ་ཅི་ཆ་འགྲོ། བེ་ཏི་ 4000། ཨོ། ཆེན་མ་ད་ཨི་བོ་རེ་གྲགས་སེ་ཀ་ཡོག་དགོས་དེ་ནས་རྟ་དགོས་དེ་ནས་ཡང་བཙེམ་དགོས་མ་མང་པོ་ཆ་ནོག་ལེ། ཨི་རེ་བོ་ཅ་ཅི་མ་ནག་ཅན་ཉུང་ཅན། ནག་ཅན་ནི། ག་ས་ལེ། ལ་ཙམ་འགོར་ད་ཁོ། ཨི་འགོར་ད་མ་ནི་ཨི་ཅོ་ཅི་ར་ད་མ་ནི་ལོ་ཞིག་ཁྱི་འགོར་གོ། ཨི་བོ་ཐ་ཡོག་སེ་ན་ཁལ་ཏེ་ནོག། ཡོག་སེ་ནོག། ཡོག་ག་ཡོག་སེ་ནོག། ཡོག་ག་ཡོག་སེ་ནོག། ཨི་ཙོགས་ཙམ་ཆ་ཅན་ད་རེ་བོ་ཅིག་ག། རེ་བོ་ཅིག་ད་ཨི་ཙོགས་སེ་མ་མང་པོ་ཆ་ཅན། མང་པོ་ཆ་ཅན། མ་མང་པོ་ཆ་ཅན་མ་ནི། ཡ་དེ་ནས་ཡང་ཅིག་གོ་ཤིན་ཡི་ཟ་ཉེ་བུ་ཡུ་ལ་ཨི་ན་སྐྱང་ཚ་ན་ཨི་ན་སྐྱང་ཚ་ན་འགྲིག་ཅན་ལེ། སྤུན་ཟེར་སྤུན་ན་ཨི་ན་བཅུག་ཅན་ལེ། རྒྱུ་ཟེར་ཨི་ན་ཁོ་རང་ཐག་པ་འདྲེན་ཅན་ལེ། བཅུག་པ་ཨི་ན་བཅུག་ན་འགྲིག་ཅན་ལེ། སྲིད་པ་སྐྱང་སྐྱང་། སྲིད་པ་སྐྱང་སྐྱང་། བལ་བལ་མ་ཧྲེ་ཅན། བལ་བལ་མ་ཧྲེ་ཅན་མེན། ཡ་ཡ། ད་ལྟ་ཐག་སི་ཏིང་མོ་ནི་དེ་ལོ་ཙམ་ཚོ་ནོག་ད། ད་ལོ་མ་མང་པོ་ཚོ་ནོག་ལོ་15 20 ཅིག་ཚོ་ནོག་ཚོ་ནོག། 20 རོ། དེ་ནས་ཡང་ཐག་ཐག་སྤུན་སྤུན་ཡང་སུ་མ་རེ་བཅུག་ཡང་ཟུག་བཅུག་ཉན་ཅན་ཡང་སུ་མ། ཨོ་སུ་མ་ཁོ་རང་ཡང་སྤུན་དང་ཅན་རྣམ་པ་རྣམ་པ་ཨི་ཟུག་རྣམ་པ་རྣམ་པ་བཅུག་སྟེ་ཡང་སྤུན་ཏེ་ཡང་དུ་བར་སུ་མ་བཅུག་བཅུག་ཆོག་ཅན་རེ་བོ་ཅོ་ཅེ་མ་ནག་ཙ་ཉན་ཅན་དེ་འགྲུབ་པ་འགྲུབ་པ་འོ་ནས་ཡང་མ་ནས་ཅོ་ཅེ་ལ་མོང་ཅན། ད་ཡི་ཡོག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 ་ཅིག་དེ་ཡང་ཐག་པོ་ཅབ་ཏག་ཏག་ཨ་བུ་རྙིང་པ་ཆེན་ཅིག་དེ་ཡང་ཨ་བུ་དུ་བ་རུ་སུ་མ་བཅུག་ཅིག་ག་ས་ལེ། དེ་བྱང་པ་གུན་ལུང་པ་ལུང་པའི་ནང་ཀ་རུ་རྩྭ་དང་ཆུ་འཛོམས་ཏེ་ཡོད། དེ་འོ་ནི་ཀ་དེ་ནས་སྤོན་ཅིག་དང་དེ་ནས་འདུག་ཅེས་སི་སྲོལ་ཡོད་དེ་ནོག། ད་དེ་བྱང་ཐང་ནང་ནས་དེ་ཙོགས་སི་ཡུལ་མང་པོ་ཞིག་ཡོད་དེ་ནོག། དེ་ནང་ནས་ཡུལ་ཆེ་བ་གུན་ཅོ་ན་མཁར་ནག་དང་རུབ་ཤོ་གུན་ཡིན། དེ་མཁར་ནག་ཟེར་ཅེས་པའང་སྔན་མ་རྒྱལ་དུས་ལ་དེ་རུ་དེ་ནས་མཁར་ནག་པོ་ཞིག་བརྩིགས་ཏེ་ཡོད་ཀག། དེ་ཀ་ནས་དེ་ནས་མཁར་ནག་ཟེར་ཏེ་མིང་ཐོགས་པིན་ཟེར་ཏེ་ལོ་རྒྱུས་བཤད་ཅེས་ཡོད་དེ་ནོག། ཁང་བདག་པ་ནི་ཕི་ཟི་ལུང་པ་རེ་དེ་ཞིང་ཅོ་ས་མར་ཁ་ཡིན་ནོ་ནི་མཁར་དེ་མཁར་ལུང་པ་རེ་མཁར་ད་ཁ་ཡིན་དེ་དང་པོ་ནི་མཁར་ནག་པོ་ཡིན་འདུག་པ། མཁར་ནག་འོ་དེ་ཟེར། ལུང་པར་མཁར་ཟེར་བ་མཁར་ནག་པོ་ཟེར་བ་མཁར་ནག་འོ་དེ། འོ་དེ་མཁར་ནག་པོ་ཟེར་བ་མཁར་ནག་ཟེར། ལུང་པར་མཁར། དེ་ཀ་ལུང་པ་རི་སྟེ་རི་མཁར་ད་ཁ། དེ་མཁར་དེ་ནག་པོ་འདི་དེ་དང་པོ་ཡོང་ནི་དེ་མཁར་ནག་བ་དེ་བ་དེ་རི་ཞིང་མང་གི་ཞིང་ཅོ་རི་ཞིང་མང་པོ་གི་ད་ཞིང་ཅིག་མོ་ག་ན་ཀ་ཅང་གང་། ད་ཅི་རུབ་ཅོག་ལམ་བུ་ཆ་ལ་ཁ་ན་ཁ་ན་དེ་ཉེ་ཆ་ག་ད་དེ་པི་ཀ་རེ། དེ་ལ་ཉེ་ཕ་ཅི་ག་ཉེ་ཕ་སོང་པ་གོ་ན་བ་ད་རུ་ཟིག་དེ་ཀ་ར་ལུག་ཆར་ཏེ་དེ་མན་ད་ཞིང་མོ་ག་ར་མ་ཀ་དེ་ཀ་ན་མེད་ཀ། དེ་རུ་ཅི་ཡ་བཞུགས་ས་མ་རག་དེ་ནི་ས་ཀ་ཉུན་ཡོང་འདུག་ག་ཆུ་ཉུན་འདུག་ག་ད་ཅི་འདུག་དེ་ཀ་ཅི་ཡོད་ཀྱག་ལེ། ས་ཀ་མ་ཀ་ཞིང་ཚང་མ་རུབ་དེ་ནི་ཁོ་ན་ཆུ་རུ་ཅུང་ཤིག་ཡུ་ར་ཤིག་རི་ཤིག་མི་ཚང་མ་ཕི་རུ་ཅོག་ལམ་རུབ་པོ། ཡ། དེ་ནི་པོ་མ་ཚག་དེ་ནི་དེ་ཀ་ན་ཀ་ད། ད་ཞིང་མོ་ག་ན་ཅིག་ཅིག། ད་ཁོང་ཡར་དུས་ཀུན་ལ་དུ་རོ་ནང་ཡར་དེའི་ར་ལུག་ཀུན་ཁྲིད་དེ་རེ་བོ་ནང་མཉམ་པོ་ལུང་པ་ལུང་པའི་ནང་སྤོན་ཅིག་དང་འདུག་ག་ནོག། དེ་ནས་དེ་ན་དུ་རོ་འོན་ལ་བརྟེན་ཏེ་ཁོང་འཚོ་བ་སྐྱལ་ལ་ནོག། མ་ཚད་པའི་དེ་ནས་དེ་དུ་རོ་འོན་ཁྲིད་དེ་ཚོང་ནང་དེ་ཟུག་ཁོང་འགྲུལ་ཅེས་སི་སྲོལ་ཡོད་དེ་ནོག། ཁོ་རང་ངོ་ནས་ཐོན་ཁུངས་བལ་ལེ་ན་ཚྭ་མར་ཆུར་པེ་ཟེར་ར་ཙོགས་ཀུན་དེ་ནས་ཁོང་ངི་འཚོ་བའི་མཐུན་རྐྱེན་ལ་ཁུར་ཏེ་ཚོང་ང་འགྲུལ་ལ་ནོག། དེ་ནས་མ་ཚད་པའི་ཀ་རུ་ཞིང་པ་པ་ཡོད་དེ་ནས་ནས་དང་དེ་ཟུག་ཀུན་ཉོས་ཏེ་ཁོ་རང་སྒོ་རིགས་ཀུན་ཉོས་ཏེ་དེ་ནས་རང་རང་ཡུལ་ལུན་ལ་ཆ་ནོག། མཁར་ནག་གི་མི་ཀུན་མ་གཤིས་ཀ་བཟང་པོ་ནང་སྟོབས་ཅན་ཡོང་འདུག། ཁོང་ཀུན་ནམ་ཟླ་གྲང་དྲོ་ནང་བསྟུན་ཏེ་སྒོ་ཕྱུགས་སེམས་ཅན་ཀུན་ཁྲིད་དེ་ཟླ་བ་ཁ་ཤས་རིང་ཀ་རུ་རྩྭ་དང་ཆུ་འཛོམས་ས་ཡོད་དེ་ཀུན་ལ་གནས་སྤོ་ཡིན་ཙང་འདུག་ག་ནོག། ད་ཁོང་འོ་ནི་ཡོང་སྒོ་ཙོགས་པོ་ནང་འཚོ་བ་སྐྱེལ་ཅེས་སི་རིམ་པ་ཙོགས་ཀུན་གཡག་འབྲི་ར་མ་ལུག་ཁོ་རང་བསྟེན་ཏེ་ཡིན་ནོག། དེ་ཀ་ནས་དེ་ནས་ཡང་གཡག་འབྲི་འོན་ཁྲིད་དེ་རྩྭ་ཁ་ཉུང་ངུན་ཆ་ན་པོ་ཡང་རྩྭ་ཁ་བཟང་པོ་ཡོད་ས་རི་ག་སྤོ་རུག། ད་ཁོང་འོ་ནི་འཚོ་བ་སྐྱེལ་ཅེས་སི་རིམ་པ་ཙོགས་པོ་གཡག་འབྲི་ར་ལུག་ཁོ་རང་བསྟེན་ཏེ་ཡིན་ནོག། ཅི་ཡེ་ཞུ་ན་ཡང་ས་ཞིང་བད་གད་མེད་པ་སང་དེ་ན་གོན་ལ་མ་བསྟེན་ན་ཐབས་སང་མེད་དེ། ཁོང་ངུན་དེ་བྱང་ཐང་ངི་ཡུལ་ལྗོངས་ཀུན་ནི་ནང་དག་སེ་སང་ལོ་800ཞིག་གི་སྔན་ནས་ཕར་ལ་ཆགས་ཀ་ནི་ལོ་རྒྱུས་བྱུང་འདུག། ཅི་ཡེ་ཞུ་ན་སྔན་མ་གུན་ རེ་བོ་ཁུར་ཏེ་ཡུལ་གཅིག་ནས་གཅིག་ག་ལུང་པ་གཅིག་ནས་གཅིག་ག་ཆ་ཅེས་སི་སྲོལ་བོ་ཡོད་དེ་ཡིན་ནོག། དེ་བོ་དག་སང་དེ་ནས་ཁོང་འགྲུལ་ཡིན་ནོག། ཡིན་ན་ཡང་ཁོ་རང་འོ་ནི་མི་ཚེ་སྐྱེལ་སྟངས་རིམ་པ་ཙོགས་པོ་མ་སྐྱིད་པོ་ཡོང་འདུག། ཀ་བོ་ལུང་པ་འོ་ནི་ན་རེ་བོ་ཚུགས་ཏེ་འདུག་ག་ན་པོ་དེ་རུ་དེ་ནས་དུས་རྒྱུན་ནི་ཁོ་རང་ལ་སིར་ཚང་མ་ཁོང་འགྲུལ་འདུག། མ་ཚད་པའི་ཁོང་འོ་དེ་ནས་ལག་ལས་ཅོ་ཅེས་དང་། ད་དེ་ན་ཙོགས་ལ་དེ་ནས་ཚོང་ང་ཆ་ཅེས་དང་དེ་ཟུག་གི་ལ་སིར་ཚང་མ་འགྲུལ་ཡིན་འདུག། དག་ས་མཁར་ནག་གི་མི་གྲངས་ཙོགས་པོ་500ཅིག་ཡོད་དེ་ཡིན་ནོག། ཁོང་ངུན་ལ་དགུན་ལ་འདུག་སེ་རྡོ་བ་པག་བུ་བར་ཚིགས་ཀ་ནས་ཁང་པ་ཆུང་ངུན་ཞིག་ཡོང་འདུག། དྲུག་ཙོགས་པོ། ཀ་བོ་ཁ་ཙན་མང་པོ་བབས་ས་ནམ་པོ། དེའི་ཁང་པ་བོ་ནི་ན་ཁོང་འདུག་འདུག། ཡང་ནམ་ཟླ་ཡར་སླེབས་ཏེ་དྲོད་བབས་ས་ནང་། དེ་ནས་ཡང་ཚང་མ་རང་རང་དུད་འགྲོ་གུན་ཁྲིད་དེ། དེ་ནས་རེ་བའི་གུར་བཙུགས་ཏེ་ལུང་པ་བོ་ན་འདུག་ཅེས་སི་སྲོལ་འདུག། དེ་ན་དུས་ལ་ཁོང་ངོ་ནི་བག་སྟོན་ཅོ་ཅེས་སི་ཚིར་ཀ་བོ་ནང་ཡོང་འདུག། ཡ་དེ་ན་ཙོགས་ལ་ཡང་ལས་ཀ་སྐུ་རིམ་ཅི་ཚང་མ་ཁོ་རང་ནི་རེ་བའི་ནང་ཅོ་ཅེས་སི་སྲོལ་འདུག། དེ་ནས་ཁོང་བག་མ་གཏོང་ལེན་ནུན་ཐག་རིང་ཡི་ཡུལ་ཀ་བོ་ཟངས་དཀར་ཙོགས། ཡ་དེ་ཟུག་ཡར་ཆུན་ཟེར་ས་མར་ཆུན་ཟེར་ས་དེ་ཟུག་ཡོང་ནས་འབྲེལ་བ་ཡོང་། ཡིན་ན་ཡང་དེ་ནས་བག་སྟོན་ཅོ་ཅེས་སི་ཚིར་ཀ་ཙོགས་པོ་ང་ཏང་ཡི་གཞུང་འཁོར་ནང་ཙ་པིག་སོ་སོ་རེད། དེ་ནས་དེ་རུ་རེ་བོ་གཉིས་གསུམ་རིག་གྲ་སྒྲིག་བཅོས་ཏེ་དེ་བོ་ནི་ན་ཁོ་རང་བོ་ནི་ཉན་སྒྲུང་ངུན་ནང་དེ་ནས་སྐུ་མགྲོན་ཚང་མ་བཞུགས་འདུག། དེ་ན་ཙོགས་ལ་ག་ཟུག་ཞིག་ང་ཏང་ཡི་གཞུང་འཁོར་རུན་ལ་འདམ་མན་སུར་ནེ་ཡང་དང་རྩེ་ལུ་བཏང་ཅེས་བྱུང་། དེ་ན་ཙོགས་ལ་ཅང་པའི་ཡུལ་ལི་ནང་གུན་ནི་ནང་ཁོ་རང་ངོ་ནི་ལུགས་སྲོལ་གོ་པོང་ནང་དེ་ནས་དེ་ཟུག་སྒྲ་སྙན་དེ་ཟུག་ཧྲོག་གིན་ཅིག་དེ་ནས་ཞབས་བྲོ་དང་མཉམ་པོ་རྟེན་འབྲེལ་ཅན་ནི་གླུ་ལེན་ནི་དགའ་དགའ་སྐྱིད་སྐྱིད་ཅོ་ཅེས་སི་སྲོལ་ཡོད། དེ་ན་ཙོགས་ལ་ཕྲུ་གུ་ཅིག་འབྱོར་ན་ཡང་ཟ་ཁང་དེ་ཟུག་ཅོ་ཅེས་སོ་ན་དེ་ན་གུར་རི་ནང་ཅོ་ནོ། དེ་ཟ་ནས་ཡང་དེ་ནི་མི་གུན་ནི་དེ་རུ་རྟེན་འབྲེལ་ལ་སྐད་ཅོར་ཁྱོང་ཅེས་ན་དེ་ཟུག་ཚིར་ཚང་མ་ཡོང་འདུག། དེ་ནས་ཅང་པ་བོ་ནི་ཁོང་ཁར་ཇི་ཙོགས་པོ་མང་ཆེ་ཤ་ཡོང་འདུག། ཅི་ཡ་ཞུ་ན་ཁོང་སེམས་ཅན་ཅིག་ག་བརྟེན་ཏེ་འདུག་མཁན་སོང་པ་སང་། དེ་ནས་ཤ་བཀོལ་ཅེས་པོ་མང་ང་ཡོང་འདུག། ཅི་ཡ་ཞུ་ན་ཡིན་ན་ང་ཏང་གཞུང་འཁོར་རུན་དང་ཙོགས་ལ་ཤ་མུན་ཙོགས་ལ་ཁོང་ཚོད་མའི་རིགས་དང་དེ་ཟུག་དེ་ནས་འབད་ཅེས་སི་སྲོལ་མེད་པ་སང་མང་ཆེ་བོ་དེ་ནས་ཤ་དང་འོ་ད་འོ་མ་ཆུར་པའི་འོ་ད་དེ་ཟུག་ག་བརྟེན་དགོས་འདུག། དེ་ནས་ཁོང་ང་ཏང་ཇ་སུས་མ་ཆང་དེ་ན་ཙོགས་ལ་ཁར་ཇི་ནང་ནས་ཐུག་པ་ཁོ་ལག་དེ་ནས་མོག་མོག་ཆུ་ཏ་གི་ཟེར་ར་སོགས་དེ་ཟུག་པོ་ཁར་ཇི་མང་ང་ཟ་ཅེས་སི་སྲོལ་ཡོང་འདུག། དེ་ན་ཙོགས་ལ་ཟླ་བ་རེ་རེ་ནང་ཁོང་ངི་ཚི་ཤུ་བཏང་ཅེས། དེ་ན་ཙོགས་ལ་འོ་ད་བརྒྱད་སྟོང་པ་ཙོགས། དེ་ན་ཙོགས་ལ་འབུམ་དེ་ཟུག་ཀུན་དེ་ནས་སིལ་ཅེས་སི་སྲོལ་ལའང་ཡོང་འདུག། པདྨ་འབྱུང་གནས་ཀྱི་སྐྱེས་རབས་རྣམ་པར་ཐར་པ་ཞེས་བྱ་བ་སྟོན་པ་པདྨ་ཀ་ལ་སིདྡྷི་དང་དཀར་མོ་ཤཱཀྱ་དེ་བ་དང་དམར་མོ་བཀྲ་ཤིས་ཆོས་འཛིན་དང་ཕུར་མེ་ཡེ་ཤེས་མཚོ་རྒྱལ་དང་གུ་རུ་ཐུགས་སྲོག་བཅོམ་པའི་ཕུར་མེ་ལྔ་སྨིན་གྲོལ་ལས་ཅན་བསྟན་པའི་བཀའ་འཆང་ངེས་པའི་དོན་གོ་ཞེས་ཨུ་རྒྱན་གུ་རུ་པདྨ་འབྱུང་གནས་ཀྱི་སྐུ་གསུང་ཡོན་ཏན་ཕྲིན་ལས་མཐར་གྱིས་པ་རྣམ་ཐར། ཨུ་རྒྱན་པདྨ་འབྱུང་གནས་ཀྱི་སྐྱེས་རབས་རྣམ་པར་ཐར་པ་ཞེས་བྱ་བ་སྟོན་པ་པདྨ་ཀ་ལ་སིདྡྷི་དང་དཀར་མོ་ཤཱཀྱ་དེ་བ། དེ་ན་ཉེ་འཁོར་ནས་དེ་ནས་གྲྭ་པ་འོན་ཞུས་ཏེ་སྐུ་རིམ་རིམ་པ་ཚང་མ་དེ་ནས་ཚིར་ཚིར་ལ་ ཁོ་རང་ཀ་རུ་གནས་སྤོས་ཏེ་ཡོད། དེ་རེ་བོ་ནི་ན་དེ་ནས་ཞུས་ཏེ་དེ་ཚང་མ་ཅོ་ཅེས་སི་སྲོལ་ཡོང་འདུག། དེ་ནས་མ་ཚད་པའི་ཁོང་ངི་ཁྱིམ་ལྷ་ཟེར་ན་ཡུལ་ལྷ་ཟེར་ར་ཙོགས་པོ་དེ་ནས་ལོ་བཟང་ཟེར་མཁན་ཅིག་ཡོང་འདུག། དེ་བོ་དེ་ནས་ཚང་མས་གསོལ་ཅེས་སི་སྲོལ་ཡོང་འདུག། མ་ཚད་པའི་དེ་ནས་རི་མཐོན་པོ་བོ་ནི་ཀ་སོང་སྟེ་དར་ལྕོག་རླུང་རྟ་དེ་ཟུག་སྤར་ཅེས་སི་ཁོང་ངང་སྲོལ་ལའང་ཡོང་འདུག། དེ་ནས་མ་ཚད་པའི་བར་བར་ལ་ཁོང་རང་རེ་བོ་ཚང་མ་འཛོམས་ཏེ་དེ་ནས་ཞི་ཁྲོ་ཟེར་ར་ཙོགས་དེ་ན་ཙོགས་ལ་དེ་ནས་ཡང་སྐ་སྐུ་རིམ་ཀ་ཟུག་མཛད་དགོས་ཤེས་ཡོད་ན་དེ་ཚང་མ་ཅོ་ཅེས་སི་ཁོང་ངང་སྲོལ་ལའང་ཡོང་འདུག། ཡུལ་ལྷ་ཙོགས་ཅི་བཙན་ཅན། ཡུལ་ལྷ་མང་ཆེ་བཙན་རྐྱང་དང་ཅི། བཙན། བཙན་རྐྱང་དང་བཙན་རི་རྐྱང་། ཡ། ད་ཡི་ཟུག་རུ་ཤུ་ལ་རི་སྤུན་དགུ་ཟེར་ཅི། ཨ་རི་འདུག། ཨ་རི་རྩེ་དགུ་ན། དེ་རུ་ཤུ་ལ་རི་སྤུན་དགུ་ཟེར་ཅི། མ་ཆུ་གུ་ཟེར་ཅི་ཡ་བོ། ཨ་བོ་རྩེ་དགུ་ཡོད་ཀ། ཨ་རི་དཀར་པོ་འདུག་ཁ་གོ། དེ་ནས་ཨ་ནི་སྟག་ལ་དམར་པོ། ཡ། དེ་ནས་ཨི་ཁ་ནི་རིལ་ཆེ་སྤུན་གསུམ། ཨི་ཁ་ནི་ཐུགས་རྗེ་ཆེན་མོ། ཨ་ར་ཨ་རི་ནི་བཙན་ཕོ་བྲང་། ཨི་ནི་བཙན་ཉིན་སྟོང་དམར། ཡ། དེ་ནས་ཨ་ནི་ཨ་བི་ཡུག་ཅུ། དེ་ནས་སྟག་ལ་རྒྱལ་མོ། ཡ། དེ་ནས་ཨ་ནི་སྨན་རྫོང་། དེ་ནས་ཡོང་སེར། དེ་ནས་སྟག་ཏའོ། དེ་ནས་ཨ་ནི་ཨ་བི་ཡུག་ཅུ། ཨི་ནི་བྱེ་རིམ། ཟེར་དེ་ཚོ་ཡུལ་ལྟ་དཀྱིལ་འཁོར་ཐོན། དེ་ཚང་མ་ནི་གསོལ་ལ་ཕུལ་ཅི་ནི། གསོལ་ལ་ཕུལ་ཅི་ནི། ད་ཙམ་པ། བརྒྱད་པའི་ 15། དྲུག་པའི་ 15། དང་པོའི་ 15། ཚང་ཀ་ལ་ཕུལ་ཅི། ཡ། དེ་ཚོ་ཡང་ལྟ་རྒྱུག་པར་རྒྱུག་རེ་ཡོང་ཅི། ཡ། དུས་མཆོད་ཚོ། དུས་མཆོད་ཡོང་ཅི་ནི། ཡོང་ཅི། དེ་ཀ་ཡུལ་པ་སོང་སྟེ་ཕུལ་ཅི་ནི། མན་མན་མན། ཡུལ་པ་ཡུལ་འདུག་སེ་ཡང་སོ་ཀན་བཏང་ཅི། ཨ་ཀ་སོ་ལ་མི་ཕུལ་ཅི། སོ་ཀན་མི་ཕུལ་ཅི། བླ་མ་ཕུལ་ཅི་ནི་མི། ཨ་ཧ། ཡུལ་པ། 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 ཡུལ་པའི་ནི་མི་ཕུལ་དེ་རང་། ཡུལ་པའི་ནི་རང་ཁྲ་ལ་ཕུལ་ཅི། ཡ། ཚང་མ་སོང་གཙོ་བོ་ཀ་ཅི་ཅི། གཙོ་བོ་ཨ་སྟག་ལ་དམར་པོ་མིན་ན། སྟག་ཚང་སྤོ་ལོ་ཀོང་ཀ་ནི། ཨོ་ཏོ་གཙོ་བོ། གཙོ་བོ། དེ་བོ་ཨ་བོ། ཨི་ཙེ་ཉིན་སྟོང་ཚང་གོ་མ་གཙོ་བོ། ཡ་ཡ། ཡང་ཅི་ཡང་ཅི་དེ་ཉི་ཤི། ཧ་ལེ། ནག་ཡང་། དེ་ནས་ཉི་ད་མདང་དུད་འགྲོ་ཚང་མ་ཧོས་ཏེ་ནོག་པ། འོ་ན་འོ་ན། ད་ཉི་ཡང་སྲུང་མ་ཀུན་ལ་ཁྲིམས་གཅོད་ལུམ་གཅོད་ཚུ་ཁྱེར་ཤེས་མ་ཁྱེར་ཚར་ར། ཁྱོད་ནི་ཁྲིམས་གཅོད་པོ་དེ་དང་ནི་དགོན་པ་དང་། དགོན་པ་དང་ཅི། དགོན་པ་དང་ཅི། ཁྲིམས་གཅོད་དང་ནི་དགོན་པ་དང་ཅི། ནམ་གྱི་ཁྲི་ཀ་འདི་དགོན་པ་ལ་དུས་རྟག་པར་དུ་ཁོ་རང་གསོལ་ཀ་ཡོད་ཀ། ཡུལ་པའི། ཡུལ་པའི། ཁོ་རང་བླ་མ་མ་ནས་སལ་ཅི་ང་ཡི། ཡ། ཡུལ་ལ་པུ་ར་གསོལ་ཀ་བཏང་སྟེ་ལོ་བཞི་སྐོར། ད་ནི་ལོ་གི་ཁ་ཆེན་པོ་ཅིག་མ་བཏང་ས། ཨོ། ད་ལོ་དྲུག་བདུན་བརྒྱད་ཅིག་མིན། འོ་དེ་ཕ་ལ་མ་ཁ་མ་བཏང་། ཅི་སོང་དེ་ནོ། ཅི་སོང་དེ་ནི་ཅི་ཤེས། མང་ཆེ་བོ་ཚང་མ་ཁོང་ཧི་མིས་དགོན་པ་དང་མཉམ་པོ་འབྲེལ་ཡོང་འདུག། དེ་ནས་མཆོད་གནས་སྐོམ་གཉེར་ཟེར་ར་ཙོགས་ཀུན་ནང་དེ་ན་ཉེ་འཁོར་རི་དགོན་པ་འོན་ལ་བྱང་ཐང་ཧི་མིས་ནས་སལ་ཅེས་སི་སྲོལ་ཡོང་འདུག། ཁོང་ནས་དེ་ནས་ཡུལ་ལྷ་ཙོགས་ཀུན་ཚེ་རིང་མཆེད་ལྔ་དེ་ན་ཙོགས་ལ་དེ་ནས་ལོ་སང་ཞུ་མཁན་ནང་དེ་ནས་ཀ་ལ་པེ་ཁྱུང་ཞུ་མཁན་ནུན་གཙོ་བོ་ཡོང་འདུག། དེ་འོན་དེ་ནས་དུས་དུས་སི་ཀ་སྲོལ་ཅེས་སི་སྲོལ་ཁོང་ན་ཡོད་ཡོང་འདུག། ད་དེ་བོ་གཙོ་བོ་ཁོང་དེ་ལ་འོན་ལ་གསོལ་ཅེས་པོ་ཅི་ཕིའ་གསོལ་འདུག་ཟེར་ན། དེ་ནས་དགྲ་ཆོམ་རྐུན་ཇག་པ་དེ་ན་ཙོགས་ལ་དུད་འགྲོ་འོན་ལ་གོད་ཁ་མི་ཆ་ཅེས། དེ་ནས་འོ་དེ་གཅན་གཟན་དེ་ཟུག་གི་དེ་ནས་འཇིགས་པ་མི་ཡོང་ཅེས། དེ་ཟུག་ནས་དེ་ནས་སྲུང་ཅེས་སི་ཚུལ་གྱིས་ཀ་དེ་ནས་ཁོང་ནས་དེ་ལ་འོན་ཡང་ཡང་གསོལ་ཅེས་སི་སྲོལ་ཡོང་འདུག། བྱང་ཐང་པ་འོན་ནི་ན་ཁོ་རང་འོན་ལ་ཁྲོ་ནས་ཨམ་ཆི་ཡང་ཡོང་འདུག། དེ་ནས་སུ་མི་ཞིག་ག་དེ་ནས་ནད་ན་ཚ་དེ་ཟུག་ཡོང་ན་དེ་ནས་ཨམ་ཆི་འོན་བརྒྱུད་དེ་དེ་ནས་ཁོང་ནས་སྔན་མ་ནས་ཕར་ལ་སྨན་བཅོས་བཅོ་ཅེས་སི་སྲོལ་ཞིག་ཡོང་འདུག། དཔེར་ན་ཨ་མ་ཞིག་ཕྲུ་གུ་ཞིག་འབྱོར་ར་ཡིན་ན་དེ་ནས་མདང་དེ་རིང་ཡ་ཙོགས་ལ་ང་ཏང་སྨན་ཁང་འོན་ལ་ཁྱེར་ཅེས་སི་ཁོང་ན་སྲོལ་ཡོང་བ་མི་རུག། ཡིན་ནའང་ཁོ་རང་འོན་ནི་རྒྱུས་ཡོད་ཨ་མ་རེ་བོ་དེ་ཁྱོངས་ཏེ་འོ་ད་དེ་འོན་ཕྲུ་གུ་ལ་མོ་ན་མཉམ་པོ་འབྱོར་ཅེས་སྐྱེ་ཟ་ནས་དེ་ནས་སྐྱེ་ཟེར་ཙོགས་དེ་ཟུག་མི་བཏང་ཅེས་སི་ཐབས་ཁོང་ཡང་བཅོ་ཅེས་ཡོང་འདུག། སྔན་མ་ཁྱེ་ཞ་ནས་ཕྲུ་གུ་འབྱོར་ཟ་ནི་དེ་ནས་ཀ་ཟུག་ཤིག་ཡོང་ཅེན། ནག་ཐོང་ཅེ་མ་ནས་ཁྱེ་ཞ་ནག་དར་མེད་པ། ནག་ཐོང་ཅེ་ཐོང་ན་མ་གི་ནག་དར་ནི་མེད། ཅང་ཕང་ཁྱེར་ལ་ནི་མེད་ཀ། ཨ་ཡ་ཨ་ཡ་ཡིན་ན་ཁ་རུ་སྐྱེ་ཡི་བས། ཡ་ཡི་རུ་སྐྱེ་ཟ་ནི་ཡི་ཅི་ཡི་ཅི་ཅན་ད། དུ་ཀུ་ཅི་ཨེམ་ཆི་ར་རེ་ཡ་ཡོད་ལེ་ཨེམ་ཆི་སི་མན་རི་དང་ཙན་ཀུ་རེམ་རི་ཅི་ཙན་དར་ཅན་ན་མ་ཅང་ཅོ་ལ་མེད་ཀ། ཅོ་ལ་མེད་ཀ། མེད་ཀ། ཡང་དེ་ནི་ཚོན་ནི་ཁོ་ཨ་མ་ཅང་ཁོང་འབྱོར་མ་ཐུབ་ཕེ། འབྱོར་མ་ཐུབ་ཟ་ནི་ཁག་པོ་ཆ་ཅེ་ནི། ཁག་པོ་ཆེ། འོ་ན་ཚོ་ཁོ་ཨ་མ་འབྱོར་མ་ཐུབ། འགྲོ་ཨ་ཤི་ཅི། ཨ་མ་གྲོངས་འདུག། འོ་ན། ད་དེ་ཟེར་ནི་ཉི་དེ་མ་སྡུག་བསྔལ་ཡོད་འགྲོ། ད་ལོ་ཙམ་སོང་ད་ཉེ་ཞ་ཡི་འདག་དར་ཐོན་ཏེ་བུ་མོ་འདག་དར་ཐོན་ཏེ། ད་བུ་མོ་འདག་དར་ཐོན་ཏེ་ད་ལོ་ར་ལོ་གསུམ་མན་ཆི་མན། ལོ་གསུམ་སོང་། ཨ་ན། ཡ་དེ། དེ་བོ་ནི་ཉེ་ཞ་རྒྱ་ལ་དེ་སྟིང་ནི་ཉེ་ཞ་མ་ནི་རྒྱ་ལ་སོང་ང་། དེ་ཕ་ལ་རྒྱ་ལ་སོང་ཡ། ད་ཁོ་བུ་མོ་བོ་ནི་ལྟེན་ཁོ་ཡིན་ཟེར་ར་པོ་ལེ་ཟོ་ག་ཕང་ཁྱེར་སོང་པ་ཅང་ཕོ་ཏོ་ཚང་མ་ནོག་སེན་མེད། ཕང་ཁྱེར་དུ་མ་ལེ་ཁྱེར་དུ་ཨ་ན་ལེ་ཁྱེར། ལེ་ཁྱེར་སོང་ཡ་ཡ། དེ་ལ་ཁྱེད་ཅག་མ་ལུང་པ་སོ་སོ་ག་རི་མི་ལབ་ཙེ་ཡོད་ཟེར་ནི་ཅི་ཆོག་དེ་ནི་བ་ཡུག་ད་སམ་ལ་ཆག་པ་ཡི་ག་ནི་ཕ་བ་དེ་ཡི་ཆོ་ལ་མ་ཆ་ཡེ་ནི་པེ་ལ་ཆེ་མི་མེད་ཀ་སེམས་ཅན་ཡོད་པ་ཡི་མི་རེ་རེ་གཉིས་གཉིས་སེམས་ཅན་ལ་ལྟོས་ཆུག་ཁོ་སེམས་ཅན་ཚང་མ་གཡུང་དྲུང་ལ་ཆེ་མེད་མ་ག་མི་རེ་ཡ་རེ་རེ་གཉིས། རྟ་བཞོན་ཆ་ཆེ་ནི། ག་རི་ཆག་ཡ་ན། ཡ་ཡིན་ནི་ད་ག་རི་ཆེན་ཡང་ལུང་པ་ཡོད་ཟེར་ག་རི་མེད་ས། ག་རི་མེད་ས་ཁོལ་དེ་ཚུགས་པ་ག་རི་ལེབ་ཅེན། ལེབ་ཅེན། ལེབ་ཅེན། སྤེར་ན་གྲོད་པ་བོ་ནི་ཀ་དེ་ནས་རས་ཚན་ཏེ་བཅོས་ཏེ་བཏང་ཅེས། ཆུ་ཚན་ཏེ་ན་མཉམ་པོ་དེ་ནས་གྲོད་པ་བོ་ནི་ཀ་དྲོན་མོ་བཅོ་ཅེས། འོ་ད་དེ་ཟུག་ཀུན་ཁོང་ཕྲུ་གུ་སྐྱེ་ཅེས་ལ་ལ་མོ་ཆ་ཅེས་སི་ཐབས་ཀུན་ཡིན་ཀ། དེ་ན་ཙོགས་ལ་དེ་ནས་ཨ་མ་བ་མར་ཞུས་ཏེ་དེ་ནས་སྟེར་ཅེས་སི་སྲོལ་ཡོང་འདུག་དེ་བས་དེ་ནས་འོ་ད་ཨ་མ་ནང་ཕྲུ་གུ་གཉིས་ཀ་སྟོབས་ཅན་འགྱུར་ར་ནོག་ཟེར་ཁན་ནི་ཁོང་ན་བཤད་ཅེས་སི་སྲོལ་ཡོང་འདུག་དེ་ན་ཙོགས་ལ་དེ་ནས་ཕྲུ་གུ་འབྱོར་པའི་སྟིང་ནས་ཡ་རིན་པོ་ཆེ་ཞིག་ག་ནས་དེ་ནས་མིང་བཏགས་ཅེས་ཀུན་ཁོ་རང་ལ་དྭགས་སི་ཚིར་ཀ་ནང་བཞིན་ཡོང་འདུག་དེའི་སྟིང་ནས་དེ་ནས་ཕྲུ་གུ་སུ་སུ་དེ་ནས་གྲྭ་པ་བཅོ་ཅེས་སི་ཡང་ཁོང་ནང་སྲོལ་ཡོང་འདུག་དེ་ནས་སུ་སུ་དེ་ནས་སློབ་གྲྭ་བཏང་ཅེས་སི་ཡང་སྲོལ་ཡོང་འདུག་མང་ཆེ་དེ་ནས་ཁོང་ཁོ་རང་དུད་འགྲོ་90་ན་མཉམ་པོ་འཚོ་བ་སྐྱེལ་ཅེས་སོང་པ་སང་དེ་ན་དུད་འགྲོ་སྐྱེ་སྤེལ་ཀ་ཟུག་གི་བཅོ་ཅེན་ཚོང་ང་ཀ་ཟུག་གི་འགྲུལ་ཅེན་དེ་བོ་དེ་ནས་མང་ཆེ་ཕྲུ་གུ་ནས་ཕར་ལ་ཁོང་ནས་ན་དེ་ནས་ཨ་བ་བརྒྱུད་དེ་ཕྲུ་གུ་དེ་ཟུག་གི་ཚིར་རི་ཀ་འགྲུལ་འདུག་ཁ་ན་ག་གྲོང་པ་འོན་ཕྱུག་པོའང་ཡོང་འདུག་ཅི་ཡ་ཞུ་ན་ཁོ་གཡག་དྲི་རྒྱ་ལ་བཅོས་ཏེ་སྤེལ་ན་དེ་ནས་དུད་འགྲོ་དང་གཡག་དྲི་འོན་མང་པོ་འཕེལ་འདུག་དེ་ནས་མདང་དེ་རིང་ང་གྲོང་པ་རེ་རེ་ཧ་ལམ་གཡག་རི་50་རིག་ནང་ར་ལུག་100་200་རེ་ཡོད་ཁན་དེ་ན་ཙོགས་ལ་རྟ་ཁ་ཅིག་རེ་ཡོད་ཁན་མང་པོ་ཡོང་འདུག་ཅི་ཡ་ཞུ་ན་དེ་དུད་འགྲོ་གུན་རྟ་གུན་ཁོང་ང་གོས་སང་གོས་འདུག་ཅི་ཡ་ཟེར་ན་ལུང་པ་རེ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 ་གྱུར་ཏེ་སྤོ་ཟ་ནས་དེ་འོན་ལ་དེ་ནས་ཅ་ལག་བཀལ་ཅེས་དང་དེ་ནས་རྒད་པོ་རྒད་མོ་འོན་ཕྲུ་གུ་འོན་བཞོན་ཅེས་ལ་དེ་ཙོགས་སི་རྟ་ནང་དུད་འགྲོ་གུན་བཀོལ་འདུག་དེ་ན་ཙོགས་ལ་ཁོང་འོ་ནས་ན་དེ་རྣམ་རྟོག་པོ་ཡོང་འདུག་ཀ་བོ་མི་ཞིག་ག་ནད་ན་ཚ་ཡོད་ན་བཙན་རྒྱལ་པོ་འདྲེ་དྲི་མོ་ཟེར་ཁན་ནི་དེ་ཟུག་གི་གནོད་པ་ཡོངས་ཏེ་ཡིན་ཁན་ནི་ཚུལ་ལི་ཀ་དེ་ནས་དབོན་པོ་འོན་བོ་དེ་དེ་གཏོར་མ་འཕང་ཅེས་ནང་སྐ་སྐུ་རིམ་བཅོ་ཅེས་སི་སྲོལ་བོའང་མང་པོ་ཞིག་ཡོང་། དེ་ན་ཙོགས་ལ་བྱང་པ་འོ་ནི་དེ་ནས་གོས་ལག་དང་རྒྱན་ཆའི་སྐོར་ལ་ཞུ་ན་བྱང་ཐང་པོ་ས་ཆ་མཐོན་པོ་ནང་དེ་ནས་དགུན་ལ་ཁ་ཚན་མང་པོ་བབས་ཏེ་གྲང་མོ་ཡོད་ཁན་དེ་བྱས་ཏེ་མང་ཆེ་བ་དེ་ནས་ཁོང་པགས་པའི་རིགས་སི་གོས་ལག་ཀུན་གོན་ཅེས་སི་སྲོལ་ཡོང་འདུག་ཀ་བོ་དེ་ནས་ལུ་གུ་ནི་པགས་པ་དང་ལུག་གི་པགས་པ་ནང་དེ་ཟུག་ག་དེ་ནས་གོས་ལག་ཀུན་ཤང་ལག་ཟེར་ར་ཙོགས། དེ་ན་ཙོགས་ལ་ཙར་ལག་ཟེར་ར་ཙོགས། དེ་ནས་བུ་མོ་འོ་ནས་གོན་ཅེས་སི་ར་ཅོག་ཟེར་ར་ཙོགས། འོ་ད་དེ་ཟུག་ཀུན་མང་ཆེ་བ་གོན་འདུག་དེ་ནས་མ་ཚད་པའི་ཁོང་འོ་ནས་དེ་ནས་བུ་མོ་འོན་དུས་རྒྱུན་དུ་དེ་ནས་བལ་ཁ་ལེན་འདུག་ཅེས་སི་སྲོལ་ཡོང་འདུག་དེ་ནས་དེ་བལ་ཁལ་ཏེ་དེ་བ་དེ་ནས་ཁོ་རང་རེ་བའི་ནང་ང་དེ་ནས་སྐེ་ཐག་ཟེར་ཏེ་དེ་བ་དེ་ནས་སྣམ་བུ་ཐག་སྟེ་འོ་ད་དེ་བ་དེ་ནས་རང་སྟངས་ཏེ་དེ་ཟུག་བུ་ཚ་བུ་མོ་ལ་གོས་བཙེམ་འདུག་ཅི་ཡ་ཞུ་ན་དོན་དག་པོ་ཁོ་རང་བལ་ལི་རྒྱུ་ནས་བཏང་མཁན་ཅིག་དེ་ནས་ནང་ང་གོས་ལག་པ་བུ་ཏི་བི་ཅི་ཚང་མ་དེ་ནས་རང་རང་ཁང་པའི་ནང་ད་རུང་ཡང་ཁོང་ང་དེ་ཅོ་ཅེས་སི་སྲོལ་ཡོང་འདུག་དེ་ནས་བུ་མོ་ནི་ནང་བུ་ཚ་གཉིས་ཀས་དེ་ནས་ཡུ་བྱུ་རུ་ལ་སོགས་པ་དེ་ཟུག་གི་དེ་ནས་སྐེ་ཆ་བཏགས་ཅེས་དང་ཨ་ལོང་བཏགས་ཅེས། འོ་ད་དེ་ཟུག་གི་སྲོལ་ཡོང་འདུག་དེ་ནས་བུ་མོ་ནི་ཡང་རྒྱན་ཆ་ཀ་བོ་དེ་ནས་གདུབ་ཅི་དང་དེ་ནས་ཡུ་བྱུ་རུའི་སྐེ་ཆ་དེ་ན་ཙོགས་ལ་གསེར་གདུབ་དུང་ལག་